ܟܬܘܐ ܚܕ ܝܕܝܥܐ ܒܝܩܪܝܬܘ ܓܒܝܟܘ ܣܥܝܕ̈ܐ ܫܘܢ، ܗܢܘ ܡܢ ܗܘܐ؟ ܒܫܘܢ ܗܘܐ. ܡܢ؟ ܣܥܝܕܐ ܒܫܘܢ ܗܘܐ. ܐܝ. ܩܛܝܠܗ 40 ܩܘܣܚܐ، 39. ܩܝ ܩܛܝܠܗ ܝܠܗ، ܥܠ ܡܐ ܩܛܝܠܗ؟ ܩܛܝܠܗ ܙܢܘܠ ܡܩܡܠܘ ܟܪܘܢ. ܐܝ. ܡܝܟܟܝܐ ܒܩܡܘܬܐ، ܕܒܥܝܕ ܡܫܠܚܝ ܠܗ، ܘܣܬ ܩܛܠܘ ܠܗ. ܒܚܪܝܬܐ ܡܬܘܒ ܠܗ، ܩܛܝܠܗ ܟܠܒܐ ܟܘܡܐ، ܟܡܠܝ ܠܗ 40. ܗܢܐ 39 ܗܘܐ ܢܐ؟ 39 ܗܘܐ، ܩܛܝܠܗ ܟܠܒܐ ܟܘܡܐ، ܣܬ ܟܡܠܝ ܠܗ. ܐܠܦ ܣܢܐ ܦܪܨܘܦܐ ܗܘܐ، ܟܡܝ ܡܕܐ. ܝܩܪܘ ܓܒܪܝ، ܟܒܕܡ ܬܡܕܐ، ܡܙܝܙܘ ܬܡܕܐ. ܟܘܪܡܢܓܝ ܟܘܒܥܢܐ ܕܡܓܩܢܐ ܕܘ ܒܝܢܘ ܫܠܘܡܐ ܠܓܘܢܕܝ. ܒܟܘܪܕܘܝܐ. ܕܝܠܝܬܘ ܕܟܝܬܘ ܒܝܩܪܝܬܬܐ ܢܘܪܡܠ، ܐܦܪܓܘܢܝ ܕܢ ܐܝܕܐ ܠܟܕܥܝ ܣܐ ܟܡܝܢܐ ܡܘܕܥܝܢܐ ܢܐ، ܗܢܐ ܢܘܪܡܠ ܒܝܩܪܝܬܘ ܠܕܥܝ ܗܘܘ ܣܘܪܝܝܐ ܡܫܓܠܝ ܗܘܘ ܟܘܪܕܘܝܐ ܒܘ ܙܘܕܐ ܡܢܝܗܝ، ܠܟܡܝܢܐ ܟܠܗ ܒܘ ܙܘܕܐ ܡܢܝܗܝ، ܐܠܐ ܥܕܘ ܚܘܕ ܡܕܐ ܕܟܚܙܝܬܘ، ܒܘ ܙܘܕܐ ܡܢܝܗܝ ܥܕܘ ܟܕܥܝ ܡܫܓܘܠܝ ܘܠܫܘܢܐ ܣܘܪܝܝܐ ܣܬܢܐ ܦܩܘܕ.